ອະລຸນສະຫວັດຍາມເຊົ້າພີ່ນ້ອງ. ສະບາຍດີເດີພີ່ນ້ອງ ສະບາຍດີເບິດສູ່ຜູ້ສູ່ຄົນເນາະ. ສະບາຍດີຍາມເຊົ້າພີ່ນ້ອງ. ລົງໄຮ່ລົງນາຄືເກົ່າເນາະພີ່ນ້ອງ ດຳນາ ເໝົາເປັນເໝົາ. ແມ່ລິດມາແລ້ວ ລືມກົບພີ່ນ້ອງເອີຍ. ພ້າວ ເຊົ້ານີ້ຕື່ນບໍ່ເດິກປານໃດ ວ່າຊິຕື່ນແຕ່ຕີ 5 ເພາະວ່າ 5 ໂມງກວ່າ. ແຍກທີມເດີພີ່ນ້ອງ ມື້ນີ້ແມ່ລິດເພິ່ນຊິໄປອັນຫຼົກກ້າ ເພາະວ່າກ້າບໍ່ທັນ. ນີ້ເມຍຂ້ອຍຊິໄປຫຼົກກ້າ. ໂອ້ຍ ໂທລະສັບຖ່າຍເຄື່ອງດຽວເດີ ໂທລະສັບເຊັດ ໂທລະສັບຕົກນ້ຳ ວານຕາກຝົນເບິດມື້ ເພາະວ່າມັນຊິຕາຍ. ຕາຍຊະ ໄປຫຼົກກ້າພີ່ນ້ອງ. ແຍກທີມຈ້າ ໄປກ່ອນ ຂ້ອຍກໍພ້າວ. ແມ່ລິດວ່າຊິຖ່າຍຄລິບ ບັດໂທລະສັບເພິ່ນອັນຕົກນ້ຳວານນີ້ພີ່ນ້ອງ ກໍເລີຍສາກແບັດບໍ່ເຂົ້າ ກໍເລີຍປະ. ພໍ້ກັນຢູ່ທົ່ງນາພີ່ນ້ອງ ທີມງານລົງມາກ່ອນແລ້ວເນາະ ນ້ອງເມຍ ບອກວ່າກໍລົງມານຳຫຼັງ ມື້ນີ້ລົງມາຊ່ວຍວຽກຫຼາຍ ແຕ່ວ່າຊ່ວງບ່າຍບໍ່ໄດ້ພັກພີ່ນ້ອງ ເພາະວ່າລົງມາໄຖນາຄາດນາ. ແຕ່ວ່າເຮົາໄຖໄວ້ແລ້ວແຫຼະ ຕັ້ງແຕ່ມື້ວານ ໄຖນາໄວ້ແລ້ວ ມີແຕ່ລົງມາຄາດຊື່ໆ. ຄົນງານເຮົາຄືເຫັນສອງຄົນ ໝໍໜຶ່ງໄປໃສເນາະ. ອີກປະມານ 4-5 ມື້ພີ່ນ້ອງຈັ່ງຊິແລ້ວເນາະ. ຈັ່ງໃດກໍຝາກເບິ່ງຄລິບ ຝາກເປັນກຳລັງໃຈເດີພີ່ນ້ອງເອີຍ ຢ່າຟ້າວເບື່ອກັນເດີເນາະ. ເບິ່ງ ຜົມກໍຍາວຈົນບໍ່ມີເວລາຕັດຜົມ ຈົນໄດ້ມັດຈຸກໄວ້ ມັນແທງຕາ. ພໍເບິ່ງຄັກໆ ພີ່ນ້ອງ ພໍມັດຈຸກແລ້ວຈັ່ງແມ່ນຄືອາລິດ ໜ້າຜາກນະຄືກັນເລີຍນະພີ່ນ້ອງ ກັບອາລິດ. ອາລິດກໍໃຫຍ່ຂຶ້ນແຮ່ງຄືເຂົາ ຄືເຂົາບັດນີ້ ເສຍດາຍແຕ່ຫູດັງແມບ ຫູດັງບໍ່ໄດ້ແນວແມ່. ບໍ່ ກະເປົານີ້ກໍຖືສະບຽງມາ ຂະໜົມນົມເນີຍ ເວລາຫິວເຂົ້າຍາມໄຖນາຄາດນາຊີ້ນະ ຫິວໄວ. ຂະໜາດກິນເຂົ້າໜຽວຫຼາຍກໍຍັງຫິວໄວເດ້ ເມື່ອຍ. ເມື່ອວານນີ້ກໍຕາກຝົນເບິດມື້ ເລີ່ມຮູ້ສຶກຢາກໜາວໆ ບາດນີ້ ບາດນີ້ມື້ນີ້ມາ ຫວ່າງເຊົ້ານີ້ກໍຝົນຕົກ ພີ່ນ້ອງ ບໍ່ວ່າແຂ່ງຝົນເກືອໝູເນາະ. ດຽວຊິໃຫ້ເບິ່ງວ່ານາຍັງເຫຼືອຈັກໄຮ່ເນາະພີ່ນ້ອງເນາະ. ເຫັນບໍ່ພີ່ນ້ອງ? ນີ້ຮອດຫົນທາງນະກໍແມ່ນເນາະ ສຸດແຖວນາສະຫຼອຍ ແລ້ວກໍຮອດຫົນທາງມານີ້ ແລ້ວກໍຕາມນີ້ພີ່ນ້ອງ ເຫຼືອປະມານນີ້ພີ່ນ້ອງ ຈະຊິໄດ້ໄປຕໍ່ແຖວລຸ່ມເນາະ. ເຫຼືອສ່ຳເຫັນນີ້ແຫຼະ ແຕ່ວ່າມື້ນີ້ຄືຊິໄດ້ບໍ່ຫຼາຍດອກ ເພາະວ່າແຍກທີມກັນເດ້ ໄປຫຼົກກ້າກໍໄປຊີ້ເດ້ ແມ່ນ້ອງເມຍລາວກໍໄປຫຼົກກ້າ ແລ້ວກໍສາວລອຍກໍໄປຫຼົກເນາະ ຫຼົກຊ່ອຍສາວແຫງ. ເມື່ອວານກໍສາວພໍ່ສີມາຊ່ອຍ ກໍຖືວ່າໄດ້ຫຼາຍເຕີບຢູ່ ແຕ່ວ່າມັນກໍບໍ່ພໍເນາະ. ມື້ວານນີ້ຄົນມາດຳຊ່ອຍຫຼາຍໆ ພີ່ນ້ອງ ມື້ວານໄດ້ 11 ໄຮ່ ເຮົາດຳນາ ລຽງນີ້ ລົງໄປເລື້ອຍໆ ນີ້ ໄດ້ 11 ໄຮ່ພີ່ນ້ອງ 11 ໄຮ່. ມື້ຊືນນະໄດ້ເກົ້າ ມື້ລະ 10 ໄຮ່ 9 ໄຮ່ 11 ໄຮ່ ປະມານນີ້ເນາະ. ມື້ວານນີ້ພໍ່ໃຫຍ່ເລີນລົງມາຊ່ອຍຮອບຄ່ຳ ແລ້ວກະເຖົ້າມາ ເຖົ້າລຸນ ພີ່ນ້ອງ ຈັ່ງວ່າໄດ້ຫຼາຍ ຮອດ 11 ໄຮ່ນະ. ແຕ່ລະມື້ເຮົາດຳເອງນະ 8-9 ໄຮ່. ຄັນໄດ້ດຳພ້ອມໜ້າພ້ອມຕາກັນແບບນີ້ ມັນກະຄົບທີມ ມັນກະໄດ້ຫຼາຍພີ່ນ້ອງ ສະເພາະຄົນໃນຄອບຄົວເຮົາເນາະ. ແຕ່ວ່າແຍກກັນໄປຫຼົກກ້ານີ້ແຫຼະ ຈຶ່ງວ່າເຫຼືອຄົນດຳບໍ່ຫຼາຍ ຫ້າຫົກຄົນ ກໍມີແຕ່ສະເພາະອັນໃນຄົນໃນເຮືອນຫັ້ນນະ. ເອົາເຕົ້າ ມື້ນີ້ໄດ້ຮັບຂ່າວດີວ່າ ເຈົ້າຊິໄດ້ຕິບກັບຕັບ ຕັບໄປເອົານຳແມ່ເຖົ້າຂ້ອຍ ບໍ່ໂລຍໄປເອົາເດີ. ແມ່ນບໍ່? ໃສອັນບ່າວຈ່ອຍເດ້? ໄປຖ່າຍ. ສະເພາະຈຶ່ງບໍ່ເຫັນ ຕາບຸນລົງມາກ່ອນ. ໃສ່ເສື້ອກັນໜາວນະຍາຍ ຄືບໍ່ຕຽມລົງມາ? ເດ້ ມັນຝົນຮ່ຳອີກ ໜາວເລີຍ ບໍ່ສະບາຍເດ້. ມານຳດູ ວານນີ້ກໍປຽກເບິດມື້. ແດ່ບໍ່? ບໍ່ໄປຖາມບ່າວໂລດກ່ອນພີ່ນ້ອງ. ບ່າວໂລດຄືບໍ່ເຫັນປາ. ໂລດ ບໍ່ໄດ້ເຂົ້າຫ້ອງແອແຕ່ວ່າເຮີ້ຍ. ບໍ່ ບໍ່ໄດ້ເຂົ້າ. ນີ້ ບ່າວໂລດນີ້ໜ້າຕາດີກວ່າບ່າວໂຮຍອີກເນາະ. ຫຼໍ່ກວ່າບ່າວໂຮຍຢູ່ເດ້ພີ່ນ້ອງ. ຫຼໍ່ກວ່າອ້າຍເພິ່ນເດ້ພີ່ນ້ອງ. ເພິ່ນໄດ້ຈື່ບ່າວໂຮຍນະ ລາວຊິຄົນສູງໆນີ້ເນາະ. ຄົນຈ່ອຍໆສູງໆ ບ່າວໂຮຍ. ແຕ່ວ່າຄົນໃນເຮືອນເພິ່ນເອີ້ນໂຮຍ ໂຮຍ. ຊື່ລາວນະຊື່ຫວຍ ອ້າຍລາວນັ້ນ. ມີນ້ອງຈັກຄົນຫຳ? ລູກຫຼານ. ຂ້ອຍເປັນລູກຫຼານ. ອ້າຍນ້ອງຈັກຄົນ? ອ້າຍນ້ອງ ອັນ ອ້າຍມີຢູ່ສີ່ຄົນ. ສີ່. ເອື້ອຍມີສອງ ເປັນຫົກ. ແມ່ນ. ໂອ້ ຫຼາຍເຕີບເນາະ ອ້າຍນ້ອງຫຼາຍຄົນເຕີບເລີຍ. ຫົກຄົນພີ່ນ້ອງ ມີອ້າຍນ້ອງຫົກຄົນລວມແລ້ວ. ບ່າວເຕົາເດ້ຊະ ອ້າຍນ້ອງຈັກຄົນ? ຢ່າບອກເດ້ 14. ອ້າຍສອງ ນ້ອງສອງ ເປັນສີ່. ສີ່. ໂອ້ ລວມທັງເຈົ້າຂອງຫ້າ ຫ້າຄົນ ຫົກຄົນ. ບ້ານເຂົາເຈົ້າລູກຫຼາຍເລີຍພີ່ນ້ອງ ເຂົາເຈົ້າລູກຫຼາຍ ລູກຫຼາຍກໍດີ. ມີແຕ່ເງິນເສຍຄ່າດອງ. ມີແຕ່ ໄດ້ລູກຜູ້ຊາຍຫຼາຍບໍ່? ມີແຕ່ຜູ້ຊາຍຫ້າໝົດ. ໄດ້ເມຍ ໄດ້ເມຍຈັກຄົນຊະ? ຮະ? ໄດ້ເມຍຈັກຄົນໂຕ? ອ້າຍໄດ້ເມຍຜູ້ໜຶ່ງແລ້ວກໍປະ ຜູ້ທີສອງກໍຜູ້ລູກກົກກໍເອົາເລີຍ. ແລ້ວໂຕໄດ້ເມຍຈັກຄົນ? ດຽວ. ຜູ້ດຽວ ແຕ່ວ່າເກືອບແລ້ວກໍບອກວ່າສອງນີ້ສະແຫງເຮັດແທ້ໆ. ແຍກທີມກັນແລ້ວຈ້າ. ຖ້າລຸ້ນວ່າມື້ນີ້ຊິໄດ້ຈັກໄຮ່. ຕັດໄປນຳ ດຳໄປນຳ ຈັ່ງບໍ່ແຂງ ເຮົາຄົນບໍ່ຫຼາຍ. ຄົນງານມານີ້ກໍສາມສີ່ມື້ແລ້ວເນາະເຮີ້ຍ ເຕົ້າ. ສາມສີ່ມື້ ສີ່ມື້ນີ້ບໍ່ ຫຼືຫ້າ ມື້ນີ້ ສີ່ຫ້າມື້ເດ້ພີ່ນ້ອງ. ເປີດແລ້ວກໍພໍດີໄດ້ຢູ່ 10 ມື້. ສະແຫງລາວກໍລົບກ້າໄດ້ບໍ່ຫຼາຍແລ້ວ ລາວເລີ່ມເມື່ອຍເນາະ. ກ້າມັນກໍຫຍ້າຫຼາຍພ້ອມ ບັດນີ້ລາວລົບໄດ້ບໍ່ຫຼາຍ ກໍເລີຍໄດ້ພາກັນໄປນະພີ່ນ້ອງ. ຫຍ້າມັນຫຼາຍພີ່ນ້ອງ ກ້າເຮົານະ. ສະແຫງລາວເລີຍລົບຍາກ ເລືອກກ້າອີກບາດນີ້. ຄົນລົກກ້າແລະເມື່ອຍພີ່ນ້ອງ. ດຳນານະບໍ່ປານໃດດອກ ດຳນາຍັງບໍ່ເມື່ອຍປານໃດ. ບອຍມາກໆເດີພີ່ນ້ອງ ດຳນາຍາມເຊົ້ານີ້ ບັນຍາກາດມັນດີ ມັນສົດຊື່ນດີ. ອຍຢາກດຳນາຈັກມື້ເຈົ້າ? ສີ່ມື້ພໍບໍ່? ຄັນບໍ່ພໍລະຂ້ອຍຊິພາເຈົ້າໄປຮັບຈ້າງ ໄປບໍ່? ແຖວນີ້ແລ້ວ ນີ້ນາໃນບ້ານ ເຂົາດຳນາ ເຫັນຢູ່ ແນມໄປ ມັນຢາກໄດ້ຫຼາຍມື້ດອກຫວາ. ປີແລ້ວນີ້ໄປສົ່ງຄືເພິ່ນພີ່ນ້ອງ ປີແລ້ວນີ້ໄປສົ່ງຄືເພິ່ນ ມ່ວນໄດ໋ ໄປບ້ານເຂົາເຈົ້າກັບພີ່ນ້ອງ ຄົນຫຼາຍ. ສາວແຫ້ງ ສາວແຫ້ງໄປຫຼິ້ນບ້ານເພິ່ນຍາມໃດລະເພິ່ນຢ້ານແຕ່ໝູ່ບໍ່ໄດ້ກິນເຂົ້າ ແລ່ນຫານັ້ນຫານີ້ໃຫ້ກິນ ໄປຫຼິ້ນບ້ານເພິ່ນ ແລ່ນໜີເດ້ພີ່ນ້ອງ ໄປກໍມ່ວນ ເພາະມັນກັນເອງ ມັນຮູ້ຈັກກັນຫຼາຍປີເດ້ ມາດຳນາຢູ່ນີ້ 3 ປີ 3 ປີແລ້ວເວີຍ ຮອດຢູ່ 2-3 ປີເນາະ ປີກ່ອນເດ້ ເພິ່ນມາກ່ຽວເຂົ້າຊ່ອຍ ປີໜຶ່ງ ໄດ້ນີ້ນະ 3 ປີ ໄວເນາະ 3-4 ປີນະ. ແຕ່ວ່າປີໜ້າບໍ່ເຫັນຄົນງານວ່າຈັກ ພີ່ນ້ອງຊິໄດ້ເຫັນແຕ່ປີນີ້ວ່າຈັກ ຟ້າວເບິ່ງຄລິບເດີພີ່ນ້ອງ ຈ້ອຍບໍ່ເຕົາໄປເຮັດງານກັບບໍ່ຈ້ອຍແລ້ວແຫຼະ ບໍ່ຈ້ອຍລາວບໍ່ໄດ້ໄປເຮັດງານດອກ ລາວຮຽນ ມາແຕ່ເຮັດງານກຸງເທບ ແລ້ວກະມາຮຽນ ຮຽນຕໍ່ອີກ. ບໍ່ແຫຼກໍວ່າຊິມາປີນີ້ ເພິ່ນວ່າ ເພິ່ນແລ້ວ ເພາະວ່າໄປກິນງານແລ້ວ. ບ້ານເຂົາເຈົ້າກໍມີຜາແດງນາງໄອເດີພີ່ນ້ອງ ບ້ານບໍ່ເຕົາ ຕຳນານຜາແດງນາງໄອຄືກັນເດ້ ຄືກັບຝັ່ງໄທ ຕ່າງແຕ່ບ້ານເຂົາເຈົ້ານະ ບ້ານທາງໄທນະເຂົາຮ້ອງດອນເນາະ ຈ້ອຍ ແຕ່ວ່າທາງບ້ານເຂົາເຈົ້ານີ້ແລ່ນຄໍຄຳ. ແລ່ນໃນຄໍມີກະດິ່ງຄຳ ມີຕຳນານ ແລ້ວກໍມີບັ້ງໄຟ ອັນ ບັ້ງໄຟຫຍັງກໍເອີຍ ບັ້ງໄຟພະຍານາກ ເປັນທີ່ເຂົາຈູດກັນແຕ່ກີ້ ມັນເປັນບັ້ງໄຟນີ້ ບັ້ງໄຟໄມ້ໄຜ່ ເປັນບັ້ງໄຟໄມ້ໄຜ່ ພີ່ນ້ອງ ຍັງຢູ່ເດ້ ຢູ່ໃນບ່ອນນັ້ນ ໜອງບົວຫຼວງເຂົາເຈົ້ານະ. ແຕ່ບອຍບໍ່ໄດ້ຖ່າຍຄລິບໃຫ້ເບິ່ງເນາະ. ເຄີຍໄດ້ຍິນແຕ່ຜູ້ເຖົ້າເວົ້າວ່າ ຜາແດງນາງໄອນະມາແຕ່ບ້ານລາວ ຕຳນານນະພີ່ນ້ອງ ເປັນຕຳນານ ແລ້ວກໍມີມ້າ ຕ່າງແຕ່ກະຮອກກັບແລນ ໄທກະຮອກ ລາວແລນ. ຈົ້າອີກເດີພີ່ນ້ອງເອີຍ. ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະພີ່ນ້ອງ. ຝາກເບິ່ງຄລິບ ຝາກເປັນກຳລັງໃຈໃຫ້ທີມງານເຮົາແດ່ເດີເນາະ. ຂອບໃຈ FC ເບິດສູ່ຜູ້ສູ່ຄົນທີ່ຕິດຕາມ ແລະກໍເປັນກຳລັງໃຈໃຫ້ຕະຫຼອດມາເດີພີ່ນ້ອງເນາະ. ໄປແລ້ວ ສະບາຍດີ. ຄາດກັນຕໍ່ ດຳກັນຕໍ່ອີກພີ່ນ້ອງ ໄລ່ໄປເລື້ອຍໆເນາະ.